ዳለ ዲብ ህሌኩም ሰላማትና ትከበቶ ሓይሳም ወሓይሳት መታቅብላትና ምን እሊ እንዴ አትሌና ናይ ዮም ምሴት አክባር እግል ንቀድምቱ ከእሰልፍ ለዐባይ ርእሱ። አንፋር 35ይት ደውረት ክድመት ወጠን ዮም ደሐረው። ኩልያት ማይ ነፍሒ ደረሳህ አድሐረት። ዲብ አቅሊም ግብለት ተእሂል እግል መደኒ ሸቃለ ተሀየባ። ናይጄርያ ቀላየት አውል ነብራ ዲባ እግል ትራቅብ ወራታት ሰርግል ህሌት። አሜሪካ ጣኢራት ሐርብ ዲብ ለትፈናተያ ድወል ተአትፈርር ትበህላ። ዲብ ግብለት ኮርያ ብቆት ሐራአት አርድ ወተረቅ መደረት አጅሬት። አርእስ አክባር ታብዐክም፣ አዜ ህዬ ዲብ ተፋሲል አክባር። አንፋር 35ይት ደውረት ክድመት ወጠን ቀሰም እንዴ ከረው ደሐረው። ተፋሲል ናይ እሊ ከበር እሊ መሐመድ እድሪስ መሐመድ እግል ልቀድሙ እግልናቱ። እግል መደት ሰነት ዲብ ሳዋ ናይ 12 ፈስል አካዳምያይ ምህሮሆም እግል ልታብዖ ወናይ ዐስከርየት ወስያሰት ተእሂላት ነስኦ ለጸንሐው አንፋር 35ይት ደውረት ክድመት ወጠን ዮም 15 ጁላይ ደሐረው። ዲብላ ርኢስ ኢሰያስ አፈወርቂ፣ ውዘራእ፣ ውቁላም መስኡሊን ጀብሀት ሸዕብየት እግል ዲሞቅራጥየት ወዐዳለት፣ ቅያደት ጄሽ ወብዕዳም ሰብ ሰልጠት ለሐድረው እታ መናሰበት፣ መድሕረት፣ ምስተንክር፣ ሄራር ሰባታት ሐንቴላ ትብል ስቅራት፣ መትጻባጥ ሸባብ ኤሪትርያ ወሳዋ ዲብ ወጠኖም ለህሌት እሎም ፍቲ ለለርኤ እብ ብሎካት ለትካፈላ ናይር አሴራር ዐስከሪ ቀደመው። ቃእድ መርከዝ ተእሂል ክድመት ወጠን ኮሎኔል ደበሳይ ግዴ ዲበ ቀደመዩ ተቅሪር ሐጪር፣ 35ይት ደውረት ክድመት ወጠን፣ ዲብ ተድሪብ ዐስከሪ፣ አደብ ወእክላቅያት ሕምድት ወምነ ሐልፋ ደውራት ዝያደት ነጃሕ ለአርኤት ክምሰልተ ህዬ ሸርሐ። ምን ዓም ብዝሔ መትደርበት 49.8 ምእታይት አዋልድ አንሳት ዲብ ገብአ፣ እግል ኩሉ ለተህየበየን ተእሂል ወወቀይ እብ መዓጸም ክምሰል አትመመያ ለአሸራ ኮሎኔል ደበሳይ፣ ዓም ጌማም ፍገሪት መድሕረት ዲብ ኩሉ ለሻረከው እቱ ተእሂል ዐስከሪ 75.4 ምእታይት ክምሰልቱ አብርሃ። ኮሎኔል ደበሳይ ግዴ ዲብ ደንጎባ ተድሪብ ምንለ አስተብደው መትደርበት፣ 4.2 ምእታይት እብ ለትፈናታ ሰበብ ለአትካርሞ ዲብ ህለው፣ 95.8 ምእታይት ህዬ ተእሂሎም ዋጅብ እንዴ አትመመው እት መዳሕራት ክምሰል በጽሐው ሐቆለ ሸርሐ፣ ካስባሙ ለህለው ዲብለ ገዩሱ አካናት እግል ልትሐፈዝ ወልትናየት ህዬ አትፋቀዳ። ሐይስ ርኢስ ኢሰያስ አፈወርቂ ዲብለ ቀደመየ ከሊመት፣ እግል መድሕረት ወዋልዴን አሰናይና፣ እግል ሙደርቢን ወሙደርሲን ህዬ ሐምዴ ዛይደት ሐቆለ ቤላ፣ መድሕረት 35ይት ደውረት ክድመት ወጠን፣ ጻብኢት ወህጁማት እንዴ አፍሸልና፣ ዲብለ ትደቀብነ እቱ፣ ዲብ ከርስላ ልዳገሽ ግዋሬ እብ ገያደት ለትትባደል ዓለም፣ እግለ ሔሰ ዐማር ወመዳፍዐት ዲብለ ንሄርር እቱ ለህሌና ወክድ ገብእ ሀለዮቱ፣ ፍንቱይ ቃና ክምሰልቡ ሸርሐ። ርኢስ ኢሰያስ እንዴ አትላ፣ ዲብ 34ይት ደውረት ሰብዴናሁ አትሓያስ በራምጅና፣ ምስላ አስክ እላ ክእሉሉ ለሀላ ተጃርብ፣ 35 ደውረት ዲብለ ሔሰ ወለትወቀለ ዐቦት አርዛቅና ጀላብ እግል ትዋልየና፣ ዲብ በራምጅ ክድመት ወጠን ምህም ምዕራፍ ክምሰልቱ ወደሐ። ዲብ ደንጎባ መድሕረት እግል ሸዐብ ወወጠን ኤሪትርያ እብ ኩለ ሒለቶም ክምሰል ከድሞ፣ እግል አህዳፍ ክድመት ወጠን እግል ለአውቁ ክምሰልቶም ህዬ ቀሰም ከረው። ለናይ መዳሐራት መናሰበት እብ ወዘዖት ጀዋኢዝ እግል ናጀሓም መድሕረት ውሕዳት ክምሰልሁማ እብ ዕፌ ዓዳት ናይረት ወጋምለት ዐለት። ኩልየት ሀንደሰት ቴክኖሎጂ ዲብ ማይ ነፍሒ ዮም ደረሳሀ አድሐረት። ተፋሲል ናይ እሊ ከበርመ መንሱር ዐስማን እግል ትቀድሙ እግልናቱ። ኩልየት ሀንደሰት ወቴክኖሎጂ ማይ ነፍሒ፣ እግል 16 መረታት ለወዴተ ዓደት መድሐራት፣ 146 አዋልድ አንሳት ለልትረከባ ዲቦም፣ 424 ደረሳ፣ እብ ዲግሪ ወዲፕሎማ፣ ዮም 15 ጁላይ ዲብ ቃዐት ኢንስቲትዩት ቴክኖሎጂ ኤሪትርያ ማይ ነፍሒ አድሐረት። ለመድሐራት እብ 17 መጃል ተዕሊም ገብእ እት ህላ፣ ናይ ዲግሪ መድሕረት 27 እብ ሀንደሰት ሲቪክ፣ 25 እብ ሀንደሰት ዐንቀመም በህለት ሀንደሰት ኬሚካል፣ 24 እብ ዕሉም ወሀንደሰት ኮምፕዩተር፣ 21 እብ ሀንደሰት ኤሌክትሪካይ ወኤሌክትሮኒክስ፣ 19 እብ ሀንደሰት ተዕዲን፣ 15 እብ ሀንደሰት ዐን በሐር፣ 14 እብ ሀንደሰት ሜካኒክ፣ ሰማን እብ ሀንደሰት ሐርስ ገብኦ እት ህለው፣ ናይ ዲፕሎማ መድሕረት ህዬ፣ 38 እብ ተዕዲን ቴክኖሎጂ፣ 36 እብ ኤሌክትሮኒካይ ቴክኖሎጂ፣ 32 እብ ቴክኖሎጂ ብናእ፣ 30 እብ ቴክኖሎጂ ኤሌክትሮኒክስ፣ 29 እብ ሀንደሰት ቀየሶት፣ 29 እብ ቴክኖሎጂ ሞቶር፣ 27 እብ ቴክኖሎጂ ፈዓልየት ኮምፕዩተር፣ 26 እብ ቴክኖሎጂ ኮምፕዩተር ወዕላቃት ሸበካት፣ 24 እብ ቴክኖሎጂ መብረዲታት ቶም። ዲብለ ሰብ ሰልጠት ሕኩመት ወጀብሀት ዐዙመት ለገብአት እግሎም ናይ ሕሽመት ጋሻ፣ ሜርሐት ደያናት፣ አንፋር ኩልየት ወዋልዴን መድሕረት ለሐድረው ዲበ መናሰበት፣ ዐሚድ ኩልየት ሀንደሰት ወቴክኖሎጂ ዶክተር ካሕሳይ ንጉሴ፣ ለኩልየት ባቅዓም ደረሳ እንደ ሐሬት ዲብ እቅትሳድ ዐማር ኤረትርያ አበርካት ክም ጸንሐ እግላ ወእብ ለትወቀለ ክም ሸቀ ዲቡ ሐቆለ ሐበራ፣ መተንካብ ዲብ ውላድ ካርጅ ላቶም መደርሲን እግል አንቀሶት አብካት ተዕሊም ክም ተሀይብ ወእግል አደቃቡ ጅህድ ወደ ክም ህሌት ሐበራ። ዶክተር ካሕሳይ እብ ተውሳክ፣ ለኩልየት እት ለሐልፈ አርበዕ ሰነት ዲብ አውሰዖት ወአትሓየሶት ዲብ ለትፈናተ ከደማት ለልዑል ዲብ በኔ ክም ጸንሐት ምናታ፣ ዲብ ጥውር ብንየት ተሕትየት፣ መሓግዝ አላት ካፊ ወአላት ሽቅል ክምሰልሁመ ባቅዕ ናይ አካዳሚ ወእዳረት መቅደረት መሓግዝ ሰበት ቡ፣ እብ ዋጅብ እግል ልሸቀ ዲቡ ትፋና። ወኪል መድሕረት እብ ጀህቱ፣ እግል ኩሎም እትለ ደረጀት እላ ለአብጽሐዎም ዋልዴን ወመደርሲን ወመስኡሊን ሐቆለ ሐመዳ፣ ዲብለ ተለ መራሕል ሸዐብ ወሕኩመት ለአርፈዐዮም ተ መስኡልየት እብ በቃዐት እግል ልክደሞ ዲቡ ክምቶም አከዳ። ዲብለ ዓደት መድሐራት፣ ዲብ ድሩሶም ንቃጥ ሰኒ ለአምጸው 28 ደረሳይ ወረቀት ሸሃደት ተሀየበው። እትለ መደት እላ ለኩልየት 86 መደርሲን ዲብ ለሀሉ እግላ፣ 43 ምኖም ኤሪትርይን ክምቶም፣ ብዕዳም 17 ኤሪትርይን መደርሲን ህዬ፣ ዲብ ለትፈናተያ ድወል ናይ ሐቆ መድሐራት ድሩሶም ታብዖ ህለው። ኩልየት ሀንደሰት ወቴክኖሎጂ ማይ ነፍሒ ምን ሰነት 2008 እንደ አስተብዴት፣ ምስል ናይ ዮም ዓመት መድሕረት፣ 3340 እብ ዲግሪ፣ 3567 እብ ዲፕሎም፣ እብ ዓመት 6907 ደረሳ እድሕርት ህሌት። እት አቅሊም ግብለት ምን ኩለን መአሰሳት ሕኩመት ወእዳራት ለመጸው 189 መደንይን ሸቃላ፣ መቅደረቶም ዲብ መጃል ስያሰት ወመሐበራይ እቅትሳድ ፈሀም ለልአደቅብ ተእሂል፣ ምን 3 እስክ 11 ጁላይ ተእሂል ነስአው። ለእብ መዓወነት መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት ለተሀየበ ተእሂል፣ ዶር ወአፍካር ዐን ስያሰት ወመትነዛም ተእሪክ ኤረትርያ ምን ዘበን ቅዱም እስክ ሕርየት፣ ዲን እብ መጆብ ተእሪኩ ወለቡቱ እህትማም፣ ሐርብ ናይ ደሚር ወለ ለአተልያ መደረት፣ ዶር ዓዳት ወአሳር ዲብ ብንየት ጅንስየት ለልብል ርእስ ለከምከማቱ። ዲብ መከለሲላ ተእሂል፣ መስኡል ቀድያት ስያሰት ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት አሰይድ እድሪስ ዐሊ፣ መክተብ ጀብሀት ሸዕብየት እግል ዲሞቅራጥየት ወዐዳለት ዲብ ለትፈናተ መአሰሳት ሕኩመት እንደ ትፈረረው ሸቁ ለህለው ሸቃላ ናይ ስያሰት ወመትነዛም ወራታቶም እንደ አተረደው፣ መትቀዳም በርናምጅ ገማል እግል ልትዐወት እንደ አመማ ለተእሂል ክምሰል ነዘመዩ ሐበራ። መስኡል ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት አሰይዳ አመተ ንጉሴ እብ ጀሀታ፣ ደውለት ናይ ጠወሮት ወብነ ስትራተጅየት እብ አሳሱ ዲብ በቃዐት ወተንዚም ለተዐንደቃ ስቡል መቅደረት አዳም ክምሰል ትተንከብ ሐቆለ ሸርሐት፣ ዲብ ምህም ላቱ መጃል አፍረዮት እግል ወቀሎት ዲብ ለገብእ ለሀለ ወቀይ፣ ምጅተማዕ እብ መሰባል እግል ልክደም ዶር ካድራት እግል ልትወቀል ትፋኔት። መሻርከትለ ተእሂል ህዬ ለነስአው ድሩስ እብ ፍዕል እንዴ ሸቀው እቡ፣ ጥዉር ስያሰት ወእስትቅላላ ለአድመነት ደውለት እግል ብንየት፣ ዲብለ ገብእ ጅህድ ዶሮም እግል ለአበርክቶ ወእግል ልቀድሞ ክምሰልቶም አከደት። እት ደንጎበ ምዲር ዓም ቅስም እዳረት ወማልየት እዳረት አቅሊም ግብለት አሰይድ ተክኤ ተወልዴ፣ ዶር ሸቃለ ሕኩመት ዲብ ዐውቴለ ትኤተነ በርናምጃት ገማል ወመጋብሀት አሳስ ሰበት ቱ፣ ዶሮም ዲብ ክሉ እግል ለዓቡ አትፋቀዳ። ውዛረት ሐርስ ዲብ ገሌ ድዋራት ምን መርሕ ማዩ ለአንበተት ዝላም መትመዳድ ለትፈናቴ ምንመ ገብእ፣ ሰእየት ለአትሀይብ ከረም ምንማታ፣ እብ ሕዱድ ዐደድ ምን ገሌ ድዋራት ናይ ግንራሪብ ምፍጋር ጸሓይመ ሰበት ተዐዴት፣ እግል አትፋራይ ዐንበጠ ባዶብ ለትናስብ ሓለት ክልቅት ክምሰል ህሌት ሐበረት። እለ ዛሂረት አንበጣ ምን ጽባብሐ እግል ጋብሆት እዳራት ሸዐብ ወቅዋት ድፋዕ ምስል ሰብ መቅደረት ሐርስ ዲብ ልትዓወኖ መታብዐት እግል ሊደው ህዬ ሊከ ቀደመት። እለ ገሽለት አንበጣ ዲብ ደረጀት ነፊር ምንመ ኢትበጽሕ፣ እብለ ለህሌት ለትናስብ ሓለት እንዴ ትናየተት፣ ናይ መትፋራይ መቅደረታ እንዴ ጠወረት፣ ዲብ እብ ምልሃያ አስክ አውለት ወሐስያት ምፍጋር ጸሓይ ዐድና እግል ተአሰሐብህብ ክምሰል ቀድር እንዴ ሐበረት፣ ለመሻክል ትሩድ እግል ትሰብብ ክምሰል ቀድር ሸክ ለአለበ ክምሰልተ አትአመረት። ሸዐብ ምዴርየት ማይ ምኔ ዲብ ብንየት ወወሱክ አፍሱል ወአትናያት ሙደርሲን ወዲ ለሀለ ዶር ለልትሐመድ ክምሰልቱ ተሐበረ። እት አቅሊም ግብለት ሸዐብ ምዴርየት ማይ ምኔ ዲብ ሸቅየት ወሱክ አፍሱል ድራሳት አትናያት ሙደርሲን ወዱ ለህለው ዶር ለልትሐመድ ክምሰልቱ ዲብ ልትሐበር፣ እሊ ለትሐበራ መክተብ ተዕሊም ለምዴርየት ዲብ ሰነት ድራሰት 2022 ወ2023 ለአሰርገለ ወራታት እበ አስክ እላ ዲብ ዮም 4 ወ5 ማይ ጁላይ ዲበ ወደ እጅትማዕ ገብእ ለሀላ መስኡል ፈሬዕ ውዛረት ተዕሊም ምዴርየት ማይ ምኔ መምህር ክብሮም ገብረመድህን፣ ሸዐብ ሙደርሲን እግል ለአትናይቶ 241 ኩንታል እክል እንደ አፍገራ ክምሰል ሀበዮም፣ እሊ ህዬ እግል ሙደርሲን ሰእዮብ ለልሀይብ ክምሰልቱ ሸርሐ። ዲብ ሰነት ድራሰት 2022 ወ2023 ድሩሶም ምነ አትመመው ደረሳ፣ 89.4 ምእታይት ናይ ሐሊፍ ንቃጥ ክምሰል ረክበው እንደ ሐበረ ህዬ፣ ሙደርሲን እግላ ድዕፍ ለአርአው ደረሳ ወቅት ዲብላ ረክቦ ዲቡ ወክድ ሰዳይት ለወደው እግሎም ሐመዳ። መስኡል ምህሮ እግል ዐባይ አቅሊም ግብለት መምህር በላይ ኑር ሕሼን እብ ተረቱ፣ ደረሳ እብ ሰበብ ጭብ አፍሱል እብ ራሐት ደርሶ ክምሰል ኢህለው እንደ ሐበራ፣ ምናተ ሸዐብ እብ መቅደረቱ ወሱክ አፍሱል ሸቄ ምንመ ሀላ ካፊ ሰበት ኢኮን፣ ለአትከስስ ጀሀት ሕስር እግል ተሀቡ ፋና። እሊ እበ ሸብህ ዲብ ምዴርየት እምነ ሐይሊ ዲብላ ገብአ ህድግ መስኡል መክተብ ተዕሊም ምዴርየት መምህር መሬሕ ኪሮስ ወራታት ደሪስ ወአድረሶት ዝያድ እግል ልትዐወት ሙደርሲን አምሮም ዲብ መትዓዳይ ለለርእዋ መባደረት ወመሰባል ሙደራእ እግል ትጣወር ወመዳርሶም ምስል እዳራት ለወድዋ ዕላቀት እንዴ ሐመዳ እብ ለትወቀለ እግል ልሸቅ እቡ ትፋና። ዐደድ ሐሊፍ ደረሳ ዲብ መአንብታይት 94 ምእታይት፣ ዲብ ምግባይት ደረጀት 78.8 ምእታይት፣ እት ካልኣይት ደረጀት ህዬ 76.8 ምእታይት ክምሰል ሀለ ህዬ፣ ዲብ ፈሬዕ ውዛረት ተዕሊም አቅሊም ግብለት መስኡል ጠወሮት መቅደረት አዳም መምህር ወልደገርጊስ ሞጎስ እብ ጀህቱ፣ ወራታት ደሪስ ወአድረሶት እግል ልተረድ ጅህድ ሌጠ ለልትረከብ እቡ ሰበት ኢኮን፣ ምጅተመዕ እብ ዓመት ዋልዴን ወመደርሲን ህዬ እብ ፍንቱይ በቃዐት ተዕሊም እንደ ዐቤት፣ መፍርየት መዋጥኒን ዲብ አፍረዮት ዶሮም እግል ለቀድሞ አትፋቀዳ። ከበር ርያደት። ሻምፕዮን አፍሪቀ ሰነት 2023 ሄኖክ ሙሉብርሃን ዮም ዲብላ ገብአት ሳብዓይት መርሐለት ብድራ ዱር ኩንካይ ሌክ አወላይ እንዴ ገብአ ዐውቴ ሰጀላ። እትሊ 127.25 ኪሎ ሜትር ለገልበበት መርሐለት ለለአትዐጅብ ብድራ፣ እብ 2 ሳዐት ወ54 ደቂቀት ወ10 ሳንየት እንዴ አትመማ ሰልፋይ እንዴ ገብአ ተዐወታ። ሄኖክ ሙሉብርሃን እብላ ናይ ዮም ዐውቴ ዲብ ሐልፈት ሰለስ መርሐለት ለለብሰያ ማልየት አክደር ለሐፍዝ ዲብ ሀላ፣ እግል ማልየት አስፈር ዲብ ገብእ ብድረ ህዬ ደረጀቱ ምን ሓምሳይ ዲብ ካልኣይ ውቁል ሀላ። ሄኖክ ናይ ሐየት ስጋደት ዲባ ገብእ ብድራመ ሳልሳይ ደረጀት ጻብጥ ሀላ። እብሊ ሄኖክ እብላ ስጁላ ለሀላ መርሐለት ዐውቴ እንዴ ሳዳ፣ ናዲ ግሪን ፕሮጀክት ባርድርያኒ እብ ፈሪቅላ ብድራ ሜርሓይ እንዴ ገብአ ለአተላሌ ክምሰል ሀላ ተአመራ። ዎሮት ምን ዐባይ ዲብ ቻይና ለገብኦ ብድራታት ላቱ ወዮም ዓመት 22ይት መረቱ ገብእ ለሀላ ዱር ኮንካይ ሌክ፣ ፈጅር ሰንበት ዐባይ እብሊ ወድየ ለሀላ ሳምናይት ወናይ ደንጎበ መርሐለት እግል ልትመም ቱ። ከሓይሳም ወሓይሳት መታቅብላትና አክባር ተበት ዐዱ እሉ ትታበዕ ጸንሐክም። አዜ ህዬ ዲብ አክባር ካርጅ እግል ንትዓዴ ቱ። አክባር ካርጅ፣ ናይጄርያ። ሕኩመት ናይጄርያ እግል አቅለሎት ቀለ ዐውል ናብራ አመቱ ወአምበጣ ክምሰል ዐለለት ተአመራ። እብ አሳስ ለአዋጅ ሕኩመት ናይጄርያ ናይ ብትሮል ሰዳይት ሰበት ረፍዐት ለጃምዐ እተይ ዲብ ሽፍር ስናዐት ወዘሪእ እግል ሐረስቶት ክምሰል ለውዕልቱ ሕኩመት ናይጄርያ እት እምርት ለህሌት። ስሉሓም ሐሽምት ወምጅርሚን እግል መባደለት እበ ወድወ ዐዚግ ለከልቀያ ፈርሀት፣ እርድ ሐርስ ወጂብ እንዴ ሐድገው ለአሸዐተረው ሐረስቶት እግል ለአቅብሎ ወደሐኖም እግል ትትአከድ ለልትነሰእ ምስዳራትመ ክምሰል ልትዳቀብ ሐበረት። እተይ ሑድ ለብን ዓይላት ለመጽኦ ስስ ወሬሕ ሰዳይት ማል ክምሰል ገብእ እግላድመ ርኢስ ነዐድ ሕቡር ሀላ። ዲብ ሐልፈው 12 ወሬሕ ሌጠ ዝያድ 350 ሐረስታይ እግል መባደለት እብ ሐሽምት ምጅርሚን ክምሰል ተዐዘገው ተቃሪር ምን ለዐድ ለአፍህም። ሕኩመት ናይጄርያ ሰዳይት ብትሮል ምን አብጠረት ዲብ ዐውል አሳሲ ቅድወት መናበረት እብ ዓመት ነብረ ህዬ ፍንቲት ቃላ ክምሰል ትረአ ልትሀደግ ሀላ። አሜሪካ ኤፍ-16 ለጅንሰን ጣኢራት ሐርብ እስክ ቅጣዕ ፋርስ ክምሰል ተአትፈርር ሐበረት። አሜሪካ አምን ናይላ እብ ቅጣዕ ፋርስ ለትወድየ ሐረከት መራክብ እግል አድመኖት ኤፍ-16 ለጅንሰን ጣኢራት ሐርብ ዲብለ ድዋራት ክምሰል አትፈረረት አትአመረት። ለልእከት እብ አሳሱ ምን ኢራን ለመጽእ መቃውማት እግል ጋብሆት ክምሰልቱ ሰብ መዝ ድፋዕ አሜሪካ ሕቡራም ህለው። ዔቅበት ሰውረት ኢራን ዲብ ድዋራት ቅጣዕ ፋርስ ለገብእ ናይ ካርጅ ሐረካት ዐስከርየት ረድ ፍዕል ክምሰል ተህይብ ዲቡ ተሐዝር ሰበት ጸንሐት፣ ዲብለ ድዋራት ናይ ዐስከርየት ወአምን መሻክል እግል ኢልትከለቅ ፈርሀት ህሌት። አምን ቅጣዕ ፋርስ እብ ሰበብ መትአታታይ ካርጅ እብ አሳሱ ህዬ ናይ አሜሪካ ዲብ ለህጎገ መጽእ ክምሰል ሀላ ምን ቅሩብ ለደሉ መተቅብለት ለሐብሮ። መትአታታይ ካርጅ አግደ ሰበብ ናይላ እብ ብዝሓት ድወል ልትከለቅ ለሀላ ኢመስኩበት ክምሰልቱ ተቃሪር ለሐብሮ። ዲብ ግብለት ኮርያ ሐቆ ብቆት ተርቅ ወሀረአት እርድ ናይ አዳም ወሙምተለካት ከሳር አጅሬት። ዲብ ምግባይ ክፋል ግብለት ኮርያ ለአጀሬት ዝላም ድቅብት ለሰብበታ ብቆት ተርቅ ወሀረአት እርድ ናይ አዳም ወማል ከሳር ሰብብ ህሌት። ዲብ ብንየት ተሕትየት እብ ዓመት ዲብ አብያት ሰከን ወብንየት ተሕትየት መዋሰላት ምድር ህዬ እብ ፍንቱይ ደማር ክምሰል ጀሬት ለሐበረው ሰብ ሰልጠት ናይለ ባካት፣ ምን ልውሕዶ 20 ነፈር ማይታም ክም ህለው ተአመራ። ብዕዳም 14 ነፈርመ ምክራዮም ድሊት ክምሰል ይህሌት ወእብሊ ለዐደድ ደማይታም እግል ሊዚድ ክምሰል ቀድር ወግም ሀላ። እብ ወላዊል ለትሓበረ ዲበ ዝላም ድቅብት አሽራም ወአወድግ ሰበት መልአ፣ እብ ተውሳክ ብቆት ተርቅ እግል ኢትሰብብ ፈርሀት ክምሰል ህሌትመ ተሐበረ። ለዝላም ድቅብት ለባዝሐ ዲበ እኪት ሓለት ጀው ዲበ መጽአ አምዕሎታትመ እግል ተአተላሌ ክምሰልቱ ለትሐብር ናይ ሓለት ጀው ወሓለት ሜትሮሎጂ ሐብሬ ክምሰል ህሌትመ ተአመረ። እብሊ ህዬ ለከሳር እብ ክሉ ጀዋንባ እግል ቲዚድ ክም ቀድርቱ ለልትዋገም። ከሓይሳም ወሓይሳት መታቅብላትና አክባር እንዴ ነአተምም፣ አርእስ አክባር እግል ንድገም እግልኩም። አንፋር 35ይት ደውረት ክድመት ወጠን ቀሰም እንዴ ከረው ደሐረው። ኩልየት ሀንደሰት ማይ ነፍሒ ደረሳሀ አድሐረት። ዲብ አቅሊም ግብለት ተእሂል እግል መደንይን ሸቃላ ተሀየባ። ናይጄርያ ቀላየት ዐውል ነብራ እግል ትራቅብ እንዴ ትቤ ወአንበሳ ዐለነት። አሜሪካ ጣኢራት ሐርብ ዲብ ቅጣዕ ፋርስ ክም ተአትፈርር አትአመረት። ዲብ ግብለት ኮርያ ብቆት ሀረአት አርድ ዲብ ወተርቅ ዲብ አዳም ወማል ደረር አጅሬት። ከሓይሳም ወሓይሳት መታቅብላትና ለእግል ዮም ምሴቱ ለዐለ አክባር ትለ አትሙማም ህሌነ። ምስለ ተሌ በራምጃትና ምሴት በኪተት ንተምኔ እግልኩም።